በእንተ ብፁዕ ወቅዱስ ርእሰ ሊቃነ ጳጳሳት አባ ገዴም ወብፁዕ ወቅዱስ ሊቀ ጳጳስነ አባ ገዴም፣ አባ ቲቶ ወአባ ፊልሞና ወአባ እንድራኒቆስ ወአባ ባስልዮስ በእንተ እሉ አግብርቲከ አበዊነ ጳጳሳት ወአበዊነ ኤጲስቆጶሳት ወአበዊነ ቀሳውስት ወአበዊነ ዲያቆናት ርቱዓነ ሃይማኖት ለእሉ አግብርቲከ መሀሮሙ ለኵሎሙ አዕርፍ ነፍሶሙ ወተሣሃሎሙ። እወ እግዚኦ አምላክነ ኅድግ ሎሙ አበሳሆሙ ወኢትነጽር ምግባረ ኃጢአቶሙ። እለ ይቀርቡሂ ለነፍስየ ሥጋ ከቅዱስ ወለእለሂ ኢይቀርቡ ይቅረቡ አዝዞሙ በትእዛዘ ቃልከሰ ኵሉ ይነጽሕ ለእሉኒ ወለኵሎሙ አዕርፍ ነፍሶሙ ወተሣሃሎሙ። ተሣሀሎሙ ውስተ ሕፅነ አብርሃም ይስሐቅ ወያዕቆብ። ወበእንተ እለ ተድኅራ ውስተ ዛቲ ቤተ ክርስቲያን መሐረነ ለኵልነ ወተሣሃለነ ለኃጢአትነ።